गोटे सुंदर जंगल थाए। आउ सेई जंगलर गोटे बड़ गछरे दुई चढ़ई बसा बांधी रहुथिले। गोटे चढ़ईर ना मीनू चढ़ई, आउ गोटे चढ़ईर ना चिकी चढ़ई। से दुई जण बहुत पुराना सांग थिले, आउ परस्पर को साहाय्य करुथिले। सेमानकर दुईटी छुआ मध्य थाए। सांग चिकी, जदि आम जंगल खाइबा न मिले ताहले आमर किछि चिंता करिबार नहीं, काहेकि ना आमे जणे अन्य जणक साहाय्य करूचे। आमर जीवन बहुत सहज, काहेकि ना मु जेतेबेले दाना आनिबा को जाउची तमे मो पिल्लार ध्यान रखुछ। हां मीनू, तू ठीक कहिछु। मु भी जेतेबेले खाइबा आनिबा को जाउची मते मो बसार कि मो पिल्लार किछि भी चिंता न थाए, काहेकि ना मु जानिची तू मो पिल्लार भल से जत्न रखिबू। ठीक अछि चिकी, मु एबे जाउची जंगल को मीठा फल आनिबा पई। मिकी आउ राजा पई मु मीठा फल नै आसीबी। आउ तापोरे मीनू चढ़ई जंगल को उड़ीबा को लागे। मा मिकी, तू एठी के आसे आउ राजा संगे खेले। मु एबे टिके बसा को सफा करि दिए। एमिति दुई सांग परस्परर ध्यान रखुतिले, आउ सेमानकर बंधुता बहुत घनिष्ठ थाए। एपटे मीनू चढ़ई खाइबा संग्रह करबा को जाई थाए। रास्ता रे ताकू गोरिका भेट हुए। आलो मीनू, तू जानिछु जंगल रे गोटे बड्ड चिला आसीची। मु कोन सुनुची से जंगल सब छोट पक्षी को मारी खाई दउची। अच्छा एमिति कथा, ताहले तो मु ए कथा जम्मारो भी जानि नथिली। हेले मोर किछि चिंता नहीं, काहेकि ना मु आसला परे मो सांग मो पिलार बहुत भल से जत्न नउची। आलो मीनू, एते भरोसा कहा ऊपर करनिलो। जदि से चिल्ला आसीबो ताहले से चढ़े ता छुआ को बचे तो छुआ को से चिल्लो को खाइबा को दे दबो। नाही नाही गोरी दीदी, सेमिति किछि भी हबनी। से मो सांग खाली नुहे, से मो साना भूणी परी। आउ तापरे मीनू चढ़ई सेठारो चली जाए। आउ से जंगल रो गोटे गछरु मीठा फल दुईटी नै सीधा ता बसा को फेरे। गोटे फल से चिकी चढ़ईर पुओ राजा को दिए, आउ गोटे मिकी को खाइबा को दिए। एमिति दुई सांग बहुत खुशी रे थांती। तापरे राती हेई जाए। आउ सबुदिन परी चिकी चढ़ई आ मीनू चढ़ई राती रे कथा हुअंती। सांग चिकी, तमे जानिछो मते आज से गोरी कहूतला हम जंगल को गोटे चिल्ला आसीची। ताहले तो बहुत बड़ असुविधा हो गला। आमे तो अबे विपद रे। एबे आमे जंगल को जणे जणे करी के खाद्य आनिबा को जिबा, नहले से चिल्ला केते बेले आसी हम छुआ को टेकी नबो। आउ हां चिकी, पिल्ला मानकर ध्यान रखिबा, आउ एकुटिया बाहर को छाड़ीबानी। आउ एमिति से सांग दुई जनकर जीवन बेस हस खुशी रे चलीथिला। मीनू, मोर गोटे काम पड़ी गला, मो पाख जंगल को जाउची। तू मो पुअर ध्यान रखिबू। आउ हां, बसारे से मानो को एकुटिया छाड़ी के जिबुनी। ठीक अछि चिकी चढ़ई, बसारे तो पानी आउ दाना अछि, तमे निश्चिंत रे जाओ। मो पिल्ला मानो को छाड़ी कुआडे भी जिबिनी। आउ तापरे चिकी चढ़ई उड़ीबा को लागे। से पाख जंगल को जाए। आंटी आंटी, मते भारी भूख लागलानी। ठीक अछि पुआ, एइने दाना खा। नाही नाही आंटी, मो दाना खाइबिनी। मो सेई मीठा फल खाइबी जोटा तमे से दिन देइथिला। हेले राजा, से मीठा फल तो अबे मो पाखरे नहीं। मो काली तो पई मीठा फल आनिबी। राजा भाई, तू एबे दाना खाइ दे। आमे काली मामा संगरे जंगल को मीठा फल खाइबा को जिबा। नाही, मो एबे खाइबिनी, मते भूख लागुनी। आउ किछि दूर रे गछ आडुआड़ रे गोटे बदमाश काऊ लुचि थाए, जाहार नाम जग्गू। सीए राजा को इशारा दिए। राजा, ए राजा आसे। आउ जेतेबेले राजार नजर जग्गू काऊ ऊपर को पड़े, सेतेबेले जग्गू काऊ ता हाथ रे गोटे मीठा फल देखि राजा को बुलाए। आंटी, मते टिके सुसु लागलानी। ठीक अछि पुओ, तू से गछ डाळ रे जे सुसु कर दे। नाही नाही आंटी, एमिति ले मते भारी लाज लागिबो। मते जेतेबेले सुसु लागे मो तो बाथरूम को जाए। ठीक अछि राजा, चल मु तो सांगरे जिबी। नाही नाही आंटी, जदि चेला आसीबो ताहले मिकी को खाइ दबो। तमे व्यस्त होनी, मो संगे संगे सुसु करी के आसुची। राजा मीनू चढ़ई को मिछ कहे। आ मिछ कही सेठारु से सीधा जग्गू काऊ पाख को जाए। जग्गू, मीठा फल कोठी अछि? से मीठा फल तो मु खाइ देली। जदि तोरा मीठा फल खाइबार अछि ताहले चल मो संगरे, तू जीवन सारा एमिति ही मीठा फल खाउथिबु। आउ तापरे राजा जग्गू काऊर कथारे पड़ी मीठा फल खाइबा लोभरे जग्गू काऊ संगरे उड़ी जाए। एपटे मीनू चढ़ई राजा आसीबार डेरी हेबारु भारी चिंता रे थाए। अरे मां मिके,
एपर्यंत तो राजा आसिलानी मु जाउची ताकू टिके देखि आसे। ठीक अछि मामा तमे जाओ मो पत्र रे लुचि जाउची। आउ तापरे मिकी गछर पत्र रे लुचि जाए आउ मीनू चढ़ई चली जाए राजा को खोजिबा पई। अरे एपर्यंत तो बाथरूम रो कबाट बंद अछि ताहले कोन राजा ए बाथरूम रे अछि। आउ मीनू चढ़ई सेठी राजा को अपेक्षा करे। किछि समय जिबा परे बाथरूम भितरु मिट्टू सुआ बाहरे। ओहो मारी गली आलो चढ़े कौन कहबी काली गोटे बिजुली खाई देछि जे मो पेट काली ठु खाली गुडु गुडु होउची। ताहले कोन ए बाथरूम रे तमे थिला मो भाबिले राजा थिबो। कोन राजा ताहले राजा आठ बसनी मो तो बाथरूम रे बाहर छी फोन बाथरूम को जाउची। एमिति कहि मिट्टू सिया पुणी थरे बाथरूम को पसी जाए। ताहले राजा कुआडे गला। आउ तापरे मीनू चढ़ई बहुत व्यस्त होई जाए। आउ से राजा को खोजिबा पई जंगल भीतर को बाहरी पड़े। एपटे जगू काऊ राजा को आनी दूर जंगल ले पहुंचे दिए। अरे राजा तू एइट बसी अनै था मु एपे जाउची से बुलबुल आंटी रा गछ भीतर पिजुली नै आसीबी। अरे जगू मते भी पिजुली दबो। हां तत्ते भी देबी हेले तू अनै थिबो। आउ तापरे जगू काऊ बुलबुल रा पिजुली बगीचा को चली जाए। आउ मन भरी पिजुली खाए। एपटे राजा जगी बसी थाए। किछि समय पर बुलबुल आसे। जगू बुलबुल बांटी आसले। बुलबुल को देखि जगू गोटे साइड रे उड़ीबा को लागे आ राजा गोटे साइड रे उड़ीबा को लागे। जगू को तो ता घर रो रास्ता जणा थिला। से शॉर्टकट रास्ता दे ता घर को पहुंची गला। हेले राजा को ता घर रो रास्ता जणा नथिला। से गोटे बाउंस बुदारे पसी गला आउ सेठारे कांदीबा को लागिला। मम्मा मते एठी नै जा मैं जगू संगरा से बहुत बड़ा भूल करी छी। आउ एपटे मीनू चढ़ई राजा चढ़ई को बहुत जोर जंगल ले खोजु थाए हेले से कोउठी भी पाउ न थाए। मम्मा मुझे थोड़ा बुड़ी जाई थांती वो पाख जंगल को बुलबुल आंटी को पिजुली बगीचा को जाइतिले पिजुली खाइबा पई। आउ जेमेती बुलबुल आंटी आसिले आउ हां मो संगरे भी राजा जाइतला हेले बुलबुल आंटी को देखि मो हम घर को आसिली हेले से राजा कोठी रही गला। आलो पो जगू से राजा को तो का घर रा रास्ता भी जणा नहीं ताको तो अबे चिल्लो खाई देबो। औ बापा सुने तते जे राजा विषय रे पचारिबो तू कहबो तो किछि जानिनी बोली। ठीक अछि मामा मते जे पचारिबो मु किछि कहबिनी। आउ जेते बेले मीनू चढ़ईता बसा को फेरे देखे जे चिकी चढ़ईता बसा रे थाए। मीनू मो पो राजा काई और राजा एजे आसीनी मु तो भाबिली राजा बसा को आसीबणी। तो कहिबार अर्थ कोन मीनू ताहले मो पुओ कोडे गला। से कथा कोन की से शौचालय जिबा पई कहउतला मु बहुत मना कली हेले से मो कथा न सुनी पळेला। आ मु बहुत खोजी सारिलेनी हेले से कुआडे पळेई जे मु जानि पारुनी। कोन कहिला तमे मो पुओ को एकोटिया शौचालय पठे देला आउ से एबे जाय फेरेनी मु जिबा को चाहुतली ता संगरे हेले राजा मते बहुत मना कला आउ से नीचे चली गला। ए केमिति का कथा कहउछ मीनू तू मो पुओ बहुत छोट जदी से जिद्द करी कहिला तू ताको छाडी देलो केमिति। राती हेई जाए हेले एते पर्यंत राजा घर को फेरेनी। चिकी भौणी हमको राजा को पाख जंगल को खोजिबा को पड़िबो काहेकि ना ए जंगल रे मु सब आडे खोजी सारलानी हेले राजा को पाउनी। हम सांग हबार फळ कोन मते एया मिला तमे जते बेले न थाओ तम झियर मु केते भला से जत्न रखिची आ तमे मो पुओ को हजे देला। चिकी मो सांग मु सत्य कहूची एतरे मोर किछि दोष नाही। से कथा कोन की राजा मो कथा जमा भी सुनिलानी मु ताको बहुत मना कली। आंटी मामा तो बहुत चेष्टा करथला राजा को अटकेबा पई हेले राजा मामार कथा किछि भी सुनिलानी। जदी मो आगुरु जानि थांती मो पुओर एमिति अवस्था हबो बोली ताहले को परपखी पाखरे मो छुआ को छाडी के जाई न थांती। एमिति कहे चिकी चढ़ई सेठारो उड़ी जाए। राजा मो पुओ राजा तू कोठी अछ राजा। गोरी काऊ चिकी चढ़ई रो पाटी सुनी ता घरु आसे। गोरी मो राजा हजी जाईची तू कोन कोठी ताको देखिछु। आलो चढ़ई मते कोन लागुची जानिछु से मीनू चढ़ई तू पुको जानी जानी कोडे पठे देथिबो मा काहे कि ना तू जहा ताना आनिबो ता झो एकुटिया खाइबो।
ମୁଁ ସବୁବେଳେ ମିନୁର ଧ୍ୟାନ ରଖିଲି, ସବୁବେଳେ ତା ଅସୁବିଧା ସମୟରେ ମୁଁ ଠିଆ ହେଲି, ହେଲେ ସିଏ ଆଜି ମୋ ପୁଅକୁ ମାରିଦେଲା। ଆଉ ଏପଟେ ମିନୁ ଚଢ଼େଇ ବି ରାଜାକୁ ଖୋଜି ଖୋଜି ପାଖ ଜଙ୍ଗଲରେ ପହଞ୍ଚିଯାଏ। ଆଉ ମିନୁ ଚଢ଼େଇକୁ ରାଜାର ପାଟି ଶୁଣାଯାଏ। ପୁଅ ରାଜା, ମୁଁ ତତେ କୋଉଠି ନ ଖୋଜିଛି, ଆଉ ତୁ ଏଠି ବସି କାନ୍ଦୁଛୁ? ଚାଲ ଜଲ୍ଦି ଚାଲ, ତୁ ମୋ ସାଙ୍ଗେ ଜଲ୍ଦି ଘରକୁ ଚାଲ। ଆଉ ମିନୁ ଚଢ଼େଇ ରାଜା ଚଢ଼େଇକୁ ସୁରକ୍ଷିତ ଭାବରେ ଆଣି ତା ବସାରେ ପହଞ୍ଚେଇ ଦିଏ। ଚିକି ଚଢ଼େଇ ତା ପୁଅକୁ ପାଇ କୋଳେଇ ପକାଏ। ମାମା ମାମା, ମୁଁ ଜଗୁ କାଉ ସାଙ୍ଗରେ ପାଖ ଜଙ୍ଗଲକୁ ପିଜୁଳି ଖାଇବାକୁ ଯାଇଥିଲି। ଯେତେବେଳେ ବୁଲବୁଲ ଆଣ୍ଟି ଆସିଲେ, ଜଗୁ ମତେ ଛାଡ଼ିକି ପଳେଇ ଆସିଲା, ଆଉ ମୁଁ ରାସ୍ତା ଭୁଲିଗଲି। ମା ମିକି, ଚାଲ, ରାଜା ଏବେ ମିଳିଗଲା, ଆମେ ଆମ ବସାକୁ ପଳେଇବା। ଏଠି ଆମର କିଏ ଅଛି? ଚାଲ। ଆଉ ଚିକି ଚଢ଼େଇ ମିନୁ ଚଢ଼େଇର ପକ୍ଷୀ ଧରିଦିଏ ଆଉ କାନ୍ଦିବାକୁ ଲାଗେ। ମିନୁ, ମତେ କ୍ଷମା କରିଦେ, ମୁଁ ତତେ ଭୁଲ ଭାବିଥିଲି, ବହୁତ କଥା ତତେ କହିଛି, ତୁ ମତେ କ୍ଷମା କରିଦେ। ହଁ ହଁ ଚିକି ଚଢ଼େଇ, କାଲି ତୁ ଆଣିକି ଆମ ସମସ୍ତଙ୍କୁ ମିଠା ଫଳ ଖାଇବାକୁ ଦବୁ, ତାପରେ ଯାଇ ମୁଁ ତୋ ସହିତ କଥା ହେବି। ଏମିତି କହି ସମସ୍ତେ ହସିବାକୁ ଲାଗିଲେ। ସାଙ୍ଗମାନେ ଏମିତି ନୂଆ ନୂଆ କାହାଣୀ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ କରନ୍ତୁ। ଭିଡ଼ିଓକୁ ଲାଇକ୍ ସେୟାର କମେଣ୍ଟ ନିଶ୍ଚୟ କରନ୍ତୁ। ରହୁଛୁ, ଧନ୍ୟବାଦ। ମଧୁବନ ଜଙ୍ଗଲରେ କାଳୁ କାଉ ଓ ଝୁନୁପାରା ବହୁତ ଭଲ ସାଙ୍ଗ ଥିଲେ। କାଳୁ କାଉ ଆଉ ଝୁନୁପାରା ସବୁଦିନ ଜଙ୍ଗଲକୁ ଖାଇବା ସଂଗ୍ରହ କରିବାକୁ ଯାଉଥିଲେ। ଆଉ ଆଜି କାଳୁ କାଉ ତା ଘରୁ ଡାଲା ନେଇ ଝୁନୁପାରା ପାଖକୁ ଆସିଥାଏ। ଆଲୋ ଝୁନୁପାରା, ମୁଁ ରେଡି, ଆସେ, ଏବେ ଆମେ ଘଞ୍ଚ ଜଙ୍ଗଲକୁ ଯିବା ଫଳ ଆଣିବାକୁ। ଆରେ କାଳୁ, ରେଡି ନା ଫେଡି? ତୁ ତ ଏତେ ଡେରିରେ ଆସିଲାଣି ଯେ ମୁଁ ଅପେକ୍ଷା କରି କରି ମୋ ମୁଣ୍ଡ ଖରାପ ହେଇଗଲାଣି। ଏମିତିରେ ମତେ ଜୋରେ ଭୋକ ଲାଗିଲାଣି। ଝୁନୁପାରା ଏମିତି କାଳୁ କାଉକୁ ରାଗୁଥାଏ। ଆଉ ଟିକେ ପରେ କାଳୁ କାଉ ଝୁନୁପାରା ଦୁଇ ସାଙ୍ଗ ଦୂରକୁ ଉଡ଼ିଯାଆନ୍ତି ଆଉ ଘଞ୍ଚ ଜଙ୍ଗଲ ଭିତରକୁ ଚାଲିଯାଆନ୍ତି। ଝୁନୁପାରାକୁ ପାଖ ଗଛରୁ ଗୋଟେ ପାଚିଲା ଆମ୍ବ ମିଳିଯାଏ। ମିଳିଗଲା, ମତେ ମିଳିଗଲା। ଯାହା ହଉ, ମତେ ଭାରି ଜୋରେ ଭୋକ ହଉଥିଲା, ଆଉ ପାଚିଲା ଆମ୍ବ ବି ମିଳିଗଲା। ଆଲୋ ଝୁନୁପାରା, ତତେ ସିନା ପାଚିଲା ଆମ୍ବ ମିଳିଗଲା, ହେଲେ ମତେ କିଛି ବି ମିଳିନି, ଆଉ ଜୋରେ ଭୋକ ଲାଗିଲାଣି। ଆରେ କାଳୁ ସାଙ୍ଗ, ତୁ ଚିନ୍ତା କରନି, ଏ ଆମ୍ବଟାକୁ ଆମେ ମିଶିକି ଖାଇଦବା, ଆଉ ପରେ ଯୋଉ ଦାନା କି ଫଳ ଆମକୁ ମିଳିବ ସେଗୁରା ବି ଆମେ ମିଶିକି ଖାଇଦବା। ଏକଥା ଶୁଣି କାଳୁ କାଉ ଖୁସି ହୋଇଯାଏ। ଆଉ ସେ ଦି ଜଣ ସେ ଆମ୍ବଟିକୁ ବାଣ୍ଟିକି ଖାଇ ଦିଅନ୍ତି। ଝୁନୁ, ମୁଁ ଏବେ ଆଗକୁ ଯାଉଛି, ଆଉ ତୁ ଏବେ ପଛପଟକୁ ଯା। ଆଉ ତାପରେ କାଳୁ କାଉ ଗୋଟେ ଦିଗକୁ ଆଉ ଝୁନୁପାରା ଆଉ ଗୋଟେ ଦିଗକୁ ଉଡ଼ିଯାଏ। କାଳୁ କାଉକୁ ମିଠା ପିଜୁଳିର ବାସ୍ନା ହୁଏ। ପିଜୁଳିର ବାସ୍ନା ଶୁଙ୍ଗି ଶୁଙ୍ଗି କାଳୁ କାଉ ମିଠା ପିଜୁଳି ଗଛ ପାଖକୁ ଚାଲିଯାଏ। ଆଉ ସେଠାରେ ସେ ଗୋଟେ ପିଜୁଳି ପାଏ। ମତେ ବି ମିଠା ଫଳ ମିଳିଗଲା। ମୁଁ ଏବେ ଯାଉଛି ଝୁନୁପାରା ଆସିବା ଆଗରୁ ଏ ପିଜୁଳି ଖାଇଦେବି, କାହିଁକି ନା ମୁଁ ବହୁତ ଚାଲାକ। କାଳୁ କାଉ ସେ ପିଜୁଳି ତୋଳି ଖାଇବାକୁ ଯାଉଥାଏ କି ଏତିକି ବେଳେ ଝୁନୁପାରା ବି ଚାଲି ଆସେ। ଆରେ କାଳୁ କାଉ, ପିଜୁଳି ତ ମତେ ବହୁତ ଭଲ, ଆଣେ ଅଧା ଅଧା କରିଦବା। ଆଲୋ ଝୁନୁପାରା, ମତେ ଭାରି ଜୋରେ ଭୋକ ଲାଗୁଛି, ଆଉ ଏ ପିଜୁଳିକୁ ମୁଁ ଦେଖିଛି, ତେଣୁକରି ଏ ପିଜୁଳିଟାକୁ ମୁଁ ଖାଇବି। ଆରେ କାଳୁ କାଉ, ଏ କଣ? ମୁଁ ବି ତ ସେ ଆମ୍ବଟାକୁ ଦେଖିଥିଲି, ତାହେଲେ ସେ ଆମ୍ବ ଆମେ କଣ ପାଇଁ ଅଧା ଅଧା ଖାଇଲେ? ମୁଁ ଏତେ କଥା ଜାଣିନି, ମତେ ପିଜୁଳିରୁ ତ ଅଧା ଦେ। ନା ନା, ଏ କାମ ମୋ ଦ୍ୱାରା ହବନି। ଏମିତି କହି କାଳୁ କାଉ ସେ ପିଜୁଳିକି ନେଇ ସେଠାରୁ ଚାଲିଯାଏ। ଏ କାଉ ସତରେ ବହୁତ ବଦମାସ, ଆ ସାଙ୍ଗରେ ମୁଁ କେବେ ବି ଦାନା ଆଣିବାକୁ ଆସିବିନି, ବଦମାସ କାଉ। କାଳୁ କାଉ ସେ ପିଜୁଳିକୁ ନେଇ ନଦୀ ପାଖରେ ଖାଇଦିଏ। ଆଉ ନଦୀରୁ ଥଣ୍ଡା ଥଣ୍ଡା ପାଣି ପିଇ ଦେଇ ଖୁସିରେ ତା ଘରକୁ ଚାଲି ଆସେ। ଏମିତି ସେ ଦିନ ବିତିଯାଏ। ଆଉ ତା ପରଦିନ ସକାଳୁ ସକାଳୁ କାଳୁ କାଉ ଚାଲିଯାଏ ଝୁନୁପାରା ପାଖକୁ ଦାନା ଆଣିବାକୁ ଡାକିବାକୁ। ଆଲୋ ଝୁନୁପାରା, ମୁଁ ଆସିଗଲି, ଚାଲ ଖାଇବା ଆଣିବାକୁ ଯିବା। ଆଜିଠାରୁ ତୋର ମୋର ସାଙ୍ଗ ହବା ସମ୍ପର୍କ ସରିଗଲା, ଆଉ ତୁ ବହୁତ ଧୋକେବାଜ। ଆଜିଠାରୁ ମୁଁ ତୋ ସାଙ୍ଗରେ ଦାନା ଆଣିବାକୁ କୁଆଡେ ଯିବିନି, ଆଉ ତୁ ମୋ ଘରକୁ ବି ଆସିବୁନି। ଆଲୋ ଝୁନୁପାରା, ତୁ ତ ରାଗି ଗଲୁ। ଠିକ ଅଛି ଠିକ ଅଛି, ଆଜି ଯାହା ବି ମତେ ମିଳିବ ତାକୁ ଅଧା ଅଧା କରିଦବା। ଆଉ ତାପରେ ଝୁନୁପାରା କାଳୁ କାଉର କିଛି ବି କଥା ନ ଶୁଣି ସେଠାରୁ ଚାଲିଯାଏ। ଏବେ ଝୁନୁପାରା ନିଜ ଖାଇବା ନିଜେ ଏକୁଟିଆ ସଂଗ୍ରହ କରିବାକୁ ଚାଲେ। ଓହୋ, ଏ ଝୁନୁପାରାଟା ତ ରାଗିଗଲା, ହେଲେ ଯାଉଛି
ମୁଁ ଚଢେଇ ପାଖକୁ ଯିବି। ଆଜିଠାରୁ ମୁଁ ଚଢେଇ ସାଙ୍ଗରେ ସାଙ୍ଗ ହୋଇ ତା ସାଙ୍ଗେ ଖାଇବା ଆଣିବାକୁ ଯିବି। ଆଉ ତାପରେ କାଳୁ କାଉ ଉଡ଼ିବାକୁ ଲାଗେ। ସିଧା ମିନୁ ଚଢ଼େଇ ପାଖରେ ଯାଇ ପହଞ୍ଚିଯାଏ। କାଳୁ ଭାଇ, ତମେ ଆଜି ମତେ କଣ ପାଇଁ ଡାକୁଛ? ତମେ ତ ଝୁନୁ ପାରା ସହିତ ଖାଇବା ଆଣିବାକୁ ଯାଉଥିଲ। ଆଲୋ ଚଢେଇ, କଣ ସେ ପାରା କଥା କହିବି? ସବୁବେଳେ ମୁଁ ଖୋଜିଥିବା ଖାଇବାକୁ ସିଏ ଖାଇ ଦଉଛି, ଆଉ କିଛି ବି ପରିଶ୍ରମ କରୁନି। ସେଥିପାଇଁ ମୁଁ ଭାବିଛି ମୁଁ ଆଉ ତା ସାଙ୍ଗରେ ଖାଇବା ଆଣିବାକୁ ଯିବିନି। ତାହେଲେ କାଳୁ ଭାଇ, ତମେ କଣ ଏକୁଟିଆ ଖାଇବା ଆଣିବାକୁ ଯିବ? ଆରେ ନାଇଁ ନାଇଁ, ସେଥିପାଇଁ ତ ମୁଁ ମୋ ଭଉଣୀ ମିନୁ ଚଢେଇ ପାଖକୁ ଆସିଛି। ଆଜିଠାରୁ ମିନୁ, ମୁଁ ତୋ ସାଙ୍ଗରେ ଖାଇବା ସଂଗ୍ରହ କରିବାକୁ ଯିବି। ହେଲେ କାଳୁ ଭାଇ, ମୁଁ ତ ବୁଲବୁଲ ଚଢେଇ ସାଙ୍ଗରେ ଯାଉଛି, ଆଉ ଆମେ ଦି ଜଣ ବହୁତ ଦୂରକୁ ଖାଇବା ଆଣିବାକୁ ଯାଉଛୁ। ଆଲୋ ଚଢେଇ, ମୁଁ ବହୁତ ପରିଶ୍ରମ କରୁଛି। ମୁଁ ଦାନା ଖୋଜିବାରେ ତତେ ନିଶ୍ଚୟ ସାହାଯ୍ୟ କରିବି। ଆଉ ତାପରେ ମିନୁ ଚଢ଼େଇ ରାଜି ହେଇଯାଏ। ସେବେଠାରୁ ଚଢ଼େଇ ଆଉ କାଳୁ କାଉ ଦୁଇ ଜଣ ସାଙ୍ଗ ହୋଇ ଦାନା ଆଣିବାକୁ ଯାଆନ୍ତି। ଆଉ ଯେତେବେଳେ କାଳୁ କାଉକୁ ଦାନା ନ ମିଳେ, ସେତେବେଳେ ଚଢ଼େଇ ତା ନିଜ ଦାନାରୁ ଅଧା କାଳୁ କାଉକୁ ଦେଇଦିଏ। କାଳୁ ଭାଇ, ଏଇ ନିଅ, ମୋ ପାଖରେ ଚାଉଳର ଦାନା ବହୁତ ଅଛି, ତମେ ଏଥିରୁ କିଛି ନେଇଯାଅ। ଏମିତି ଦୁଇ ଜଣଙ୍କର ବନ୍ଧୁତା ବଢିବାକୁ ଲାଗେ। ହେଲେ କାଳୁ କାଉ ତ ଧୋକେବାଜ ଥିଲା। ଗୋଟେ ଦିନ ମିନୁ ଚଢ଼େଇ ଆଉ କାଳୁ କାଉ ଘଞ୍ଚ ଜଙ୍ଗଲରେ ବସିଥିଲେ। କାଳୁ ଭାଇ, ମତେ ଆଜି ମିଠା ଫଳ ଖାଇବାକୁ ଭାରି ଇଚ୍ଛା ହଉଛି। ଆଲୋ ଚଢେଇ, ମୁଁ କୁହ ପଟକୁ ଯାଉଛି। ଯଦି ମତେ କିଛି ମିଠା ଫଳ ମିଳିବ, ତାହେଲେ ମୁଁ ତୋ ପାଇଁ ନେଇ ଆସିବି। ଆଉ ତାପରେ କାଳୁ କାଉ କୂଅ ପଟକୁ ଚାଲିଯାଏ। ଆଉ ମିନୁ ଚଢ଼େଇ ପଛ ପଟକୁ ଚାଲିଯାଏ ଖାଇବା ସଂଗ୍ରହ କରିବାକୁ। କାଳୁ କାଉକୁ ଗୋଟେ ମିଠା ଫଳ ମିଳିଯାଏ। କାଳୁ କାଉ ଏପଟ ସେପଟ ଦେଖେ, ଆଉ ସେ ମିଠା ଫଳକୁ ଖାଇବାକୁ ଲାଗେ। ଏ ଫଳଟା ତ ବହୁତ ମିଠା ଥିଲା, ମଜା ଆସିଗଲା। ଆଉ ତାପରେ କାଳୁ କାଉ ଏପଟ ସେପଟ ଉଡ଼ିବାକୁ ଲାଗେ। କିଛି ସମୟ ପରେ ସେ ଚଢ଼େଇ ପାଖକୁ ଯାଏ। କାଳୁ ଭାଇ, ଆଜି ଭୋକରେ ମୋର ହାଲତ ଖରାପ ହେଇଗଲାଣି, ହେଲେ ମତେ କିଛି ବି ଖାଇବାକୁ ମିଳେନି। ଆଲୋ ଚଢେଇ, ମୋର ବି ସେଇ ଅବସ୍ଥା। ମତେ ତ ଆଜି ଗୋଟେ ଦାନା ବି ମିଳିଲାନି। ଚଢ଼େଇର ନଜର କାଉର ଥଣ୍ଟ ଉପରକୁ ଯାଏ। କାଳୁ ଭାଇ, ତମ ଥଣ୍ଟରେ କଣ ଲାଗିଛି? ତମେ ତ କିଛି ଖାଇକି ଆସିଛ। କଣ ଚଢେଇ, ସେ କଥା କଣ କି? ମୁଁ ଗୋଟେ ଲଡୁ ଖାଇଥିଲି। ମିଟୁଶୁଆ ଘରେ ଗୋଟେ ଅଣ୍ଡା ଆସିଛି ତ, ସେଥିପାଇଁ ମିଟୁଶୁଆ ସମସ୍ତଙ୍କୁ ମିଠେଇ ବାଣ୍ଟୁଥିଲା। କାଳୁ ଭାଇ, କଣ ହେଇଯାଇଥାନ୍ତା ଯଦି ତମେ ସେ ମିଠେଇରୁ ମୋ ପାଇଁ ଅଳ୍ପ ରଖିଥାନ୍ତ। ଠିକ ଅଛି, ମୁଁ ଏବେ ମଇଦାନ ପାଖକୁ ଯାଉଛି, କିଛି ଦାନା ଖାଇକି ଆସିବି। ମତେ ଭାରି ଜୋରେ ଭୋକ ଲାଗୁଛି। ଆଉ ତାପରେ ମିନୁ ଚଢ଼େଇ ଉଡ଼ିବାକୁ ଲାଗେ। ସେ ମଇଦାନ ଆଡ଼କୁ ଯାଏ, ହେଲେ ରାସ୍ତାରେ ତାକୁ ମିଟୁଶୁଆ ମିଳିଯାଏ। ଶୁଆ ଭଉଣୀ, ତମକୁ ବହୁତ ବହୁତ ଶୁଭକାମନା। ଆଲୋ ଚଢ଼େଇ, କୋଉ ଖୁସିରେ? ମୋର ତ କିଛି ବି ହେଇନି। କଥା କଣ କି ମିଟୁ ଭଉଣୀ, କାଳୁ କାଉ କହୁଥିଲା ତମ ଘରେ ଅଣ୍ଡା ଆସିଛି, ଆଉ ତମେ ଖୁସିରେ ଲଡୁ ବାଣ୍ଟୁଛ। ଆଲୋ ଚଢ଼େଇ, ତତେ ସେ କାଉ ମିଛ କହିଛି। ମୋ ଘରେ ଅଣ୍ଡା ଆସିଛି ନା, ମୁଁ ମିଠେଇ ବାଣ୍ଟିଛି। ସେ କାଳୁ କାଉ ସବୁବେଳେ ମିଛ କୁହେ। ହଁ ମିଟୁ ଭଉଣୀ, ମୁଁ ବି ଏଇ କଥା ଭାବୁଛି। ସେ କାଉ ମୋଠୁ ଲୁଚେଇକି ସବୁବେଳେ ମିଠା ଫଳ ଖାଇ ଦଉଛି, ଆଉ ମୋ ଠାରୁ ଯାହା ଦାନା ନଉଛି ତାକୁ ବି ଖାଇ ଦଉଛି। ସେ ସବୁବେଳେ ମୋ ସହିତ ଧୋକା ଦଉଛି। ଆଉ ତାପରେ ମିନୁ ଚଢ଼େଇ ଭାବିନିଏ, ସିଏ ଆଉ କେବେ ବି ସେ କାଉ ସାଙ୍ଗରେ ଖାଇବା ଆଣିବାକୁ ଯିବନି। ତା ପରଦିନ ସକାଳେ ମିନୁ ଚଢ଼େଇ ତା ଘର ବାହାରେ ଥାଏ, ଆଉ କାଳୁ କାଉ ସେଠାକୁ ଆସେ। କାଳୁ ଭାଇ, ତମେ ଏବେ ଯାଇପାର। ଆଜିଠାରୁ ମୁଁ ତମ ସାଙ୍ଗରେ ଦାନା ଆଣିବାକୁ ଯାଇପାରିବିନି, କାହିଁକି ନା ମିଛ କହୁଥିବା ପକ୍ଷୀ ମତେ ଜମାରୁ ବି ପସନ୍ଦ ନୁହଁ। ଆଉ ତମେ ତ ସବୁବେଳେ ମୋ ସହିତ ମିଛ ହିଁ କହିକି ଧୋକା ଦଉଛ। ଆଲୋ ଚଢ଼େଇ, ମୁଁ ତତେ କଣ ମିଛ କହିଲି? କାଲି ମୋର ମିଟୁଶୁଆ ସହିତ ଭେଟ ହେଇଥିଲା, ଆଉ ସେ ମତେ କହିଲା ତାଙ୍କ ଘରେ ଅଣ୍ଡା ଆସିନି କି ସେ ମିଠା ବି ବାଣ୍ଟିନି, ହେଲେ ତମେ ମତେ ମିଛ କହିଲ। ଆଲୋ ଚଢ଼େଇ, ମୁଁ ତ ତୋ ସାଙ୍ଗରେ ମଜାକ କରୁଥିଲି। ଆଉ ତାପରେ ଚଢ଼େଇ ସେଠାରୁ ଚାଲିଯାଏ। କାଳୁ କାଉ କେବେ ବି ଜଙ୍ଗଲକୁ ଏକୁଟିଆ ଦାନା ଆଣିବାକୁ ଯାଇନଥାଏ। ସେ ଜଙ୍ଗଲରେ ବୁଲୁଥାଏ, ହେଲେ ତାକୁ କୋଉଠି ବି ଦାନା ମିଳେନି। ଏପଟେ ଚଢ଼େଇ ନିଜ ପାଇଁ ଦାନା ଖୋଜିଦିଏ, ଆଉ ଝୁନୁ ପରାଗ ମଧ୍ୟ ତା ଖାଇବା ମିଳିଯାଏ। ଏମିତି ସବୁ ପକ୍ଷୀ ନିଜ ନିଜ ଖାଇବା ନେଇ ଘରକୁ ଫେରନ୍ତି। ହେଲେ କାଳୁ କାଉ ଏବେ ବି ଜଙ୍ଗଲରେ ବୁଲୁଥିଲା, ଆଉ ତାକୁ ଖାଇବା ମିଳୁନଥିଲା। ସେଦିନ କାଳୁ କାଉ ଭୋକରେ ରୁହେ। ଓହୋ, ଏତେ ସମୟ ବୁଲିଲି, ମତେ ଖାଇବା ମିଳିଲାନି।
ଏବେ ଘରକୁ ଯାଉଛି। କାଲି ସକାଳ ହେବା ମାତ୍ରେ ଦାନା ଖୋଜିଦେବି। ଆଉ ତାପରେ ରାତି ପାଇଁ ସକାଳ ହୁଏ। ସକାଳୁ ସକାଳୁ ସବୁ ପକ୍ଷୀ ଖାଇବା ଆଣିବା ପାଇଁ ଚାଲି ଯାଆନ୍ତି। ହେଲେ କାଳୁ କାଉ ତା ଘରେ ନିଘଳ ନିଦରେ ଶୋଇଥାଏ। ଏମିତି 12ଟା ବାଜିଯାଏ ଆଉ କାଳୁ କାଉର ନିଦ ଭାଙ୍ଗେ। ଆରେ ଡେରି ହେଇଗଲା, ଆଜି ମୋର ଡେରି ହେଇଗଲା। ଆଜି ମତେ ଭୋକିଲା ରହିବାକୁ ପଡିବ, ମୁଁ ଜଲ୍ଦି ଯାଏ। ଆଉ ତାପରେ କାଳୁ କାଉ ବିକଳରେ ଉଡ଼ିବାକୁ ଲାଗେ। ରାସ୍ତାରେ ସବୁ ପକ୍ଷୀ ଦାନା ନେଇ ଫେରୁଥାନ୍ତି। କାଳୁ କାଉକୁ ଦେଖି କେହି ବି ପକ୍ଷୀ ରହିଲେନି। ଧୀରେ ଧୀରେ ସବୁ ସାଙ୍ଗମାନେ ମତେ ଏକା କରିଦେଲେ। ଏକା କାମ କରିବା ଭାରି କଷ୍ଟ। ଆଉ ତାପରେ କାଳୁ କାଉ ପୁଣି ଖାଇବା ଖୋଜିବାକୁ ଲାଗେ। ହେଲେ ତାକୁ ଖାଇବା ମିଳେନି। ସେ ଉଡ଼ି ଉଡ଼ି ସିଧା ବୁଲବୁଲର ବସା ପାଖକୁ ଚାଲିଯାଏ। ଆଲୋ ବୁଲବୁଲ, ମତେ ବି ତୋ ସାଙ୍ଗରେ ଦାନା ଆଣିବାକୁ ନେ। ଆରେ କାଳୁ କାଉ, ତୁ ଚଢେଇ ଆଉ ପାରା ସାଙ୍ଗରେ ଯାହା ବି କରିଛୁ ଜଙ୍ଗଲର ସବୁ ପକ୍ଷୀକୁ ଜଣା ଅଛି। ସେଥିପାଇଁ ଜଙ୍ଗଲର କୋଉ ବି ପକ୍ଷୀ ତୋର ସାଙ୍ଗ ହେବେନି। ବୁଲବୁଲ ଏମିତି କହି ସେଠାରୁ ଉଡ଼ିଯାଏ। ତାପରେ କାଳୁ କାଉ ମିଟୁ ଶୁଆ ପାଖକୁ ଯାଏ। ଆଲୋ ଶୁଆ, ତୁ ମୋ ସହିତ ସାଙ୍ଗ ହେଇଯା ଆଉ ମତେ ତୋ ସାଙ୍ଗରେ ସବୁବେଳେ ଦାନା ଆଣିବାକୁ ନେ। ମୁଁ ସବୁ ଜାଣିଛି ତୋ ବିଷୟରେ କାଳୁ କାଉ, ଧୋକାବାଜ କାଉ, ଜାଡୁ। ଏମିତି କହି ପିଟୁ ଶୁଆ ସେଠାରୁ ଉଡ଼ିଯାଏ। ଏବେ କାଳୁ କାଉ ପୁରା ଏକୁଟିଆ ଥାଏ। ତା ସହିତ କେହି ବି ସାଙ୍ଗ ହୁଅନ୍ତିନି। କାଳୁ କାଉ ଭୋକିଲା ରହି ପୁରା ଦୁର୍ବଳ ହେଇଯାଇଥାଏ। ଏମିତିକି ତା ଘରକୁ ସେ ଉଡ଼ିଯିବା ପାଇଁ ବଳ ନଥାଏ। ଏତିକି ବେଳେ ମିନୁ ଚଢ଼େଇ ଗୋଟେ ମିଠା ଫଳ ନେଇ କାଳୁ କାଉ ପାଖକୁ ଆସେ। କାଳୁ ଭାଇ, ଏଇ ନିଅ, ଏ ମିଠା ଫଳ ଖାଇଦିଅ। ଆଉ ଗୋଟେ କଥା ମନେ ରଖ, ଯିଏ ସମସ୍ତଙ୍କୁ ଧୋକା ଦିଏ ସେ ସବୁବେଳେ ଏକୁଟିଆ ରୁହେ। ହଁ ଚଢ଼େଇ, ମୁଁ ସବୁ ବୁଝିଗଲି। ମୁଁ ଯାହା ବି କରିଛି ସେଥିପାଇଁ ମୁଁ ଲଜ୍ଜିତ। ମୁଁ ଏବେ ଚେଷ୍ଟା କରିବି ସବୁବେଳେ ପରିଶ୍ରମ କରିବି ଆଉ କାହାରିକୁ ବି ଧୋକା ଦେବିନି। ସାଙ୍ଗମାନେ, କାଳୁ କାଉ ପରିକା ପକ୍ଷୀମାନେ ଯେଉଁମାନେ ଅନ୍ୟକୁ ଧୋକା ଦିଅନ୍ତି, ମିଛ କହନ୍ତି, ସେମାନେ ସବୁବେଳେ ଏକା ରହନ୍ତି। ଏମିତି ନୂଆ ନୂଆ କାହାଣୀ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ଭିଡ଼ିଓକୁ ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରନ୍ତୁ। ରହୁଛି, ଧନ୍ୟବାଦ।